ບໍ່ຢາກຊິເວົ້ານະ ແຕ່ມັນກໍນ້ອຍເກີນໄປ. ເຮົາບໍ່ຢາກຊິໂມ້ ແຕ່ກໍໂມ້ໜ້ອຍໜຶ່ງ. ຟັງເອົາ. ຄັນວ່າກິນຈະເອົານະ. ຖ້າໄມ່ຖ່າຍ ພວກຄຸນກໍຄົງໄມ່ຮູ້. ເບິ່ງ ເບິ່ງ ເບິ່ງ. ນອກແລ້ວ ນອກແລ້ວບາດນີ້ ເມົານອນແລ້ວ. ໃນຂະນະນີ້ເຮົາມາເຖິງຕົ້ນທາງແລ້ວ ທຸກຄົນກຳລັງຕຽມອຸປະກອນກັນ. ໂອ້ ເຮົາກໍລືມເອົານ້ຳມາແລ້ວ ນ້ຳ 65 ນີ້ເນາະ ນ້ຳ 365 ເບິ່ງ ເພີ່ມພະລັງແຮງ ປຸຍມາພະລັງບິນ. ມາກັບທີມງານ. ອາກາດຮ້ອນໆແບບນີ້ ເຮົາຕ້ອງເອົານ້ຳມາສາດໜ້າກ່ອນ ເພື່ອຈະໄດ້ຮັບຄວາມສົດຊື່ນ. ເຮົາກໍຂຶ້ນມາສັກພັກໜຶ່ງແລ້ວເນາະ ກຳລັງມອງຫາຕູດຊາກຢູ່ ແຕ່ບໍ່ເຫັນຈັກຕົ້ນເລີຍ ເຫັນແຕ່ຕົ້ນຕະລານີ້ນະ. ໃສ່ອຸ ນີ້ ຕຽມຖົງຕຽມເປົາມາເປັນຊຸດເລີຍ. ມາໄດ້ເຄິ່ງທາງແລ້ວ ຕອນນີ້ເຫັນແລ້ວຕູດຊາກນະ. ໂອເຄ ກຳລັງຄຸຍໆ ກຳລັງມອງຫາຢູ່ ເບິ່ງ ເບິ່ງ ເບິ່ງດູ ຕົ້ນດຽວຫວາ. ອູ້ ນີ້ ຕູດຊາກ ເອົາມາໂຊໃຫ້ດູ ປັກເລີຍ ເອີ ນີ້ ໄດ້ເຫຼັ້ມໜຶ່ງແລ້ວ ເຢ້. ຈາກຂອງຄົນທີ່ເຂົາບໍ່ຮັກ ນີ້ໃສ່ເອົາ ໃສ່ລົດ ເຕັມເປົານີ້ ເຮົາຈະເປັນມືກອງເທົ່ານັ້ນເອງ. ຕົວນີ້ແຕ່ມັນເລັກເກີນໄປນະຮະ ເຮົາກໍຈົ່ງເອົາໄວ້ ຢ່າໄປທຳຮ້າຍມັນ. ນີ້ ໂປ້ ສ່ອງເບິ່ງ ສະອອນເລີຍພີ່ນ້ອງ ເບິ່ງ ແນ່ ແນ່ ສອງດອກ. ໂອເຄ ຜົມຈະປັກໃຫ້ຄຸນດູນະ ກຣິດ ເນີ້ຍ ກຣິດຈິງໆ. ມາ ຢ່າແປຕອນເອົາເຄື່ອງ ເຮົາຖົງ ເຮົາຖົງ ຄັນບໍ່ຂຸດເຂົາກໍບໍ່ຮັກ. ເຮົາຊິປັກ ຂຸດຕິກ. ໂອ້ຍ ບໍ່ແປກເລີຍທີ່ມາຄຸປົກປົງຊັນນີ້ ຊັນຢູ່ໃກ້ມັນຈິງໆ ປົກກັນຕົວ. ຟັງສຽງ ໂອ້ ຄັກໆ. ມືຈັບນີ້ ເຕະກັບປັກເອ ຂຸດຕິກ. ເອີ ໂຄດສະອອນເລີຍ. ເອົາ ມາດູ ຕາກ້ອງມາໂຊນີ້ດູ. ນີ້ ນີ້ ອັນນີ້ ແລ້ວກໍອັນນີ້ເບິ່ງ. ໂອ້ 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 ມາ ມາ ໂອ້ ອັດຕ່ອຍ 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 ອັດຕ່ອຍ. ອັນນັ້ນໜ້າຈະເປັນສັດທີ່ຄອບຄອງ. ເອີ ໜຶ່ງໄມ້ຫຼຸດ. ເອີ ນີ້ ປັກເລີຍ ນີ້. ປ້າ ບໍ່ມັກຈັບ. ວ້າວ ຊາກປະເພດນີ້ເຮົາບໍ່ຈຳເປັນຕ້ອງຂຸດຕ້ອງແຫວເນາະ ເຮົາກໍພຽງແຕ່ໄປຊອກປັກເອົາຈັ່ງຊີ້ກໍໄດ້. ຮະ ໂອ້ ໄດ້ສາມແລ້ວເນາະ. ໂອ້ຍ ສ່ຳຊິກິນ ອັນໜຶ່ງໃຫຍ່ແລ້ວທ່ານຜູ້ຊົມ ພາໄປດູນະ. ໂອ້ ນີ້ ວ້າວ ໂຄດໃຫຍ່ເລີຍໂຕນີ້ເນຍ. ນີ້ ໃຫຍ່ກວ່າຫຳຂ້ອຍອີກ. ຍອກໆ ເບິ່ງດູ. ໂອ້ ພິເສດ ພິເສດເລີຍ. ໃສ່ຖົງ ຈະມາປັດໃຫ້ດູ. ໂອ້ ຟັງສຽງດູ. ນີ້ ຈັບເອົາລະ. ນີ້ ເຕັມແລ້ວ. ເອົາໃສ່ ເອົາໃສ່ ໃສ່ຕິກ. ເຕັມກັນລະບົບລະບຽບໄດ້. ເອີ ແມ່ນ ແລ້ວ ນີ້ເພິ່ນນະພາມນ້ຳ ດຽວນີ້ ມາແລ້ວ ມາເດີ ສອງກໍໃຫຍ່ເດີທ່ານຜູ້ຊົມ ສອງກໍ ໃສ່ຕຶກ ອ່ະ ນີ້ ເອົາ ຂໍໄດ້ແກງມື້ແລງເນາະ. ມີຄວາມຮູ້ສຶກແນວໃດໃນການໄປຫາຄັ້ງນີ້? ຮູ້ສຶກເມື່ອຍໜ້ອຍໜຶ່ງ ແລ້ວກໍ ຮູ້ສຶກເມື່ອຍຫວາ? ເມື່ອຍແຕ່ກໍບໍ່ເມື່ອຍ ເພາະວ່າເຫັນຊາກເລີຍ. ເຫັນຊາກເນາະ ຊາກມັນ ກໍເລີຍບໍ່ຄ່ອຍເມື່ອຍປານໃດ. ງາມໜ້ອຍໜຶ່ງ ເຮົາກໍບໍ່ເມື່ອຍ ມັນມີລາຍເດ້. ໂອເຄ ຖືວ່າເປັນຄວາມຄິດເຫັນທີ່ດີ ໄດ້ອອກເຫື່ອອອກແຮງແບບນີ້ກໍບໍ່ເມື່ອຍປານໃດເນາະ. ແຕ່ກໍອອກນ້ຳລາຍຫຼາຍເດ້. ເຮົາກໍຄືກັນເດ້ນີ້ ຄືກັນເດ້ ນ້ຳລາຍ. ເອົາເດ້ດູ ຜູ້ນີ້ດູ ມີຄວາມຄິດເຫັນແນວໃດ? ຮູ້ສຶກແນວໃດ? ພູມໃຈເນາະ ໄດ້ເບິ່ງທຳມະຊາດ ໄດ້ເບິ່ງຊາກ ໄດ້ເບິ່ງຊາກ ໄດ້ລາຍເດ້ ໃຫຍ່ ໆ. ບໍ່ແມ່ນຮູ້ສຶກຢາກປະສົມພັນບໍ່? ແຕ່ລູກເອົາລັດໜ້ອຍໜຶ່ງເດີ. ໂອເຄ ສຳລັບຂ້ອຍເອງກໍຮູ້ສຶກອີ່ມຕົວ ໄດ້ກິນຊາກ ໂອເຄ ໄດ້ກິນຊາກແບບນີ້ກໍຮູ້ສຶກ ອູ້ ຄັກຫຼາຍ. ຕອນແລກເຮົາກໍມາພົບກັນທີ່ແຈ່ວບາບຳ ຈົນຕ້ອງລອງ. ຈົນຕ້ອງລອງ ສູດເທົ່າໃດ? ສູດ 250,000 ເດີ. ຕອນແລກມາພົບກັນ ແຈ່ວປາບຳ ຈົນຕ້ອງລອງ. ໄປຟຣີເດີ. ໂອ້ຍ ບໍ່ມີໃນໂລກຟຣີນະ. ບໍ່ແຊບນີ້ແຫຼະຈຶ່ງຟຣີ. ອັນຟຣີມັນບໍ່ແຊບແຫຼະ. ໂອ້ຍເນາະ ຫອມຕຳໃນຫ້ອງເດີ. ໂອເຄ ຕຽມລາກັນອີກຕໍ່ໄປ. ຈົບບໍລິບູນ. ຍັງໄມ່ຈົບ ເລີ່ມອີກ. ເບິ່ງນີ້ໄດ້ແລ້ວ ເພື່ອນເຮົາຢູ່ນີ້ບໍ່? ຜົນງານຂອງເຮົາກະປອກກະແປັກ. ຜົນງານຂອງທີມປະສົມພັນ. ໂອເຄ ອີ ເກັບຕົວນະ ມືຄອຍນະ ອີ ຕົ້ມ ມືຄອຍ ຕົວນີ້ປັກນະ ທີ່ນະເພິ່ນລັງຮູ້ເລື່ອງນະ. ໄປໃຫ້ຕົວເອງ. ສະຫວັດດີຄັບທ່ານຜູ້ຊົມ, ມື້ນີ້ເຮົາກໍຊົມໄປຊົມມາ ເຮົາກໍເຫັນຊາກຕົວນີ້ເນາະ. ຄັນເຈົ້າບໍ່ສັງເກດດີໆ ເຈົ້າອາດຈະບໍ່ເຫັນ ມັນມີຄືໜ້ອຍໜຶ່ງ. ເຮົາຍັງເຄື່ອງນີ້ ຖ້າເຈົ້າບໍ່ເບິ່ງດີໆ ເຈົ້າກໍບໍ່ເຫັນຄືກັນ. ຂະໜາດຂ້ອຍຍັງບໍ່ເຫັນ. ມີສອງຕົ້ນນະຮະ. ລະຈົກເຊີ ລະຈົກເຊີ ເກຍ ເກຍ ເກຍ. ໂອ້ ກລອນ ກລອນ ປຽດ. ເຊື່ອເພື່ອອາດຈະແບບຈັ່ງຕະລຸດນີ້. ປະຈັງຊິເລົ່າແຫຼະ. ບໍ່ຢາກຊິເວົ້ານະ ແຕ່ມັນກໍນ້ອຍເກີນໄປ. ເຮົາບໍ່ຢາກຊິໂມ້ ແຕ່ກໍໂມ້ໜ້ອຍໜຶ່ງ. ນີ້ ຫາຄົນດີ ເພາະວ່າອ້າຍນີ້ນັ້ນຂາດແຄນ ອ້າຍນີ້ນັ້ນໄປສຶກສາ ຢາກໃຫ້ນ້ອງນັ້ນ ຜູ້ຍິງຊື້ປາ ເຂົ້າມາເອົາໄວ້ກິນ. ລັກຮັກຂ້າມດິນ ຂ້າມມະຫາສະໝຸດ. ເຮົາກໍຕຽມຕົວຕຽມໃຈກັບບ້ານກັບຊານກັນເຖາະ. ແລະ ສິ່ງທີ່ເຮົາໄດ້ມາກໍຄື ນີ້ ຊາກນັ້ນນີ້ ໄດ້ຊາກໜຶ່ງເປົາ. ໂອເຄ ຍົກ ນີ້ ສຳລັບກິນຈະເອົານີ້ ຖ້າໄມ່ຖ່າຍ ພວກຄຸນກໍຄົງໄມ່ຮູ້ ແຕ່ທີ່ຜົມຢາກໃຫ້ຄຸນຮູ້ ຄືຜົມໄດ້ຖ່າຍແລ້ວ ກໍຄືຫຼັກຖານຈິງໆນະ. ດູ ເບິ່ງ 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 ແຮງລົມນີ້ ໂອ້ ນີ້ ແຮງ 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 ແຕ່ສ່ຳນີ້ກໍເອົາໄດ້ນະ. ໂອເຄ ໄປ ດຽວເຮົາຕາມຫຼັງ ໃສ່ເຫຼືອແລ້ວ. ແລະ ນີ້ຄືເສັ້ນທາງແບບປະຈົນໄພເນາະ ເຮົາກໍໄປແບບປະຈົນໄພຄືກັນ. ໂອເຄ let's go. ຈຸດຫັ້ນແຫຼະ ຈຸດທີ່ເຮົາໄປເກັບໜໍ່ຂອກໜໍ່ຂົມນະ ຄືຈຸດນັ້ນແຫຼະ. ໄປເບິ່ງບັນຍາກາດກໍໂຄດຮ້ອນໆ ບັດນີ້ ດຽວນີ້ເຮົາກຳລັງເດີນທາງຢູ່ໃນລະຫວ່າງກາງທາງເນາະ. ໂອເຄ ລາວກຳລັງລໍປິດປະຕູຢ່າງນານ ເຮົາກໍເລີຍແບບອັດທອກອັດຄລິບໄປເລີຍ. ດຽວອັດກ້ອງ ຫາໜໍ່ຂົມຍັງບໍ່ພໍ ຫາໜໍ່ ອະໄລອີກ? ໜໍ່ ໜໍ່ຊຸກ ໜໍ່ຊຸກ ໜໍ່ຊຸກເອະ. ວ້າ ບັນຍາກາດໂຄດຮ້ອນເລີຍພີ່ນ້ອງ. ເບິ່ງ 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 ໄດ້ຍິນບໍ່ສຽງອັນນັ້ນ? ແວ້ວໆໆໆ ໂຄດຄິດຮອດເລີຍ ໂຄດຫາຍແໜ້ນເລີຍ. ແມ່ນ ຟັງເອົາ. ເບິ່ງ ເບິ່ງ ໜໍ່ຊຸກ ໜໍ່ຊຸກ ແຕ່ນອກຈາກພໍ່ກໍເອົາໜໍ່ຊຸກອີກ ລັກໄປນຳທາງອີກ ກັບມາປາກ ກອງໃສ່ສະຣະ. ໂອ້ ຄັກ ໆ ນີ້ແລ້ວຂອງກິນມື້ແລງ. ໄປພ້ອມດ້ວຍ Honda Extra ມາຕຣິງ ລຸຍກັນເລີຍ. ເບິ່ງ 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 ໜັກແລ້ວ ໜັກແລ້ວບາດນີ້ ເມົາໜໍ່ແລ້ວ. ເອີ ເກີງຽງກະລະໂຫແນ່. ໄປແລ້ວ ໜ້າທີ່ເຮົາບາດນີ້. ສຽວມາ ມາ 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 ທາງລົງແລ້ວ ສຽວມາເລີຍ. ໂອເຄ ຜ່ານ ຄວາມຮູ້ສຶກເປັນຍັງໄງບ້າງ? ເກືອບຈະຍ່ຽວສົ່ງນາງສີລາ ເກືອບອາຄາວແລ້ວ ເກືອບເຊັງ ເອີ ເກືອບຕາຍ ເກືອບຕາຍ ເກືອບບໍ່ລອດ ແນວພັກຢ່າຫາຄວາມຄືມນີ້ ດື້ລະ ດີແຊມແລ້ວ. ເອີ ໂອເຄ ຈັດໄປ ນີ້ຄືຈຸດຈົບຕົ້ນທາງ ປາຍທາງຂອງເຮົາເດີ ບາຍບາຍ ຈົບຫົວ.